ອໍ ໂທ້ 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 ເຈົ້າມາເອົາແຕ່ມື້ວານນີ້ແລ້ວຢູ່ອຸດອນ. ໂດຍແມ່ ສະບາຍດີເດີ ໂດຍ ສະບາຍດີ ໂດຍ ໂດຍ ສະບາຍດີ ໂດຍ ສະບາຍດີພໍ່ໆແມ່ໆ ໂດຍ ຄະນະອື່ນບຸນແບບນີ້ ໂດຍ ໂດຍ ນີ້ທ່ານປະທານພຸ້ນ ປະທານອື່ນບຸນເດີ ໂອ້ ສະບາຍດີເດີ ຂໍທາງນຳທັບທາງໜ້າໃຫ້ເຂົາເຈົ້າເນາະ. ສູ້ຊົນຊີວິດໃຫ້ມັນຫຼຸດພົ້ນ ໃຫ້ມັນມີຢູ່ມີກິນຄືກັບພວກເຮົາ ແລ້ວກໍຈະຂໍເປັນຕົວແທນ ເປັນສະພານບຸນໃຫ້ທາງພໍ່ແມ່ທຸກໆທ່ານຢູ່ໃນຄະນະອີ່ບຸນເມດຕາທຳເນາະ ເອົາໄປແຈກໄປຢາຍທຸກເມັດທຸກສິ່ງທຸກຢ່າງທີ່ພໍ່ແມ່ໄດ້ຮ່ວມກັນບໍລິຈາກຊ່ວຍເຫຼືອພີ່ນ້ອງພາກຕາເໜືອໃນຄັ້ງນີ້ ແລ້ວກະຂໍອວຍໄຊພອນໃຫ້ທາງພໍ່ທາງແມ່ທຸກໆທ່ານ. ສາທຸ ສາທຸ. ຂອບໃຈ FC ຜູ້ມີນ້ຳໃຈແບ່ງປັນ ເໝືອນຟ້າບັນດານໃຫ້ສ້າງລາຍການນີ້ມາ ຊ່ວຍເຫຼືອຄົນທຸກ ຄົນຈົນ ຫຼື ຄົນດ້ອຍກວ່າ ດ້ວຍແຮງສັດທາ ບຸນນຳພາໄດ້ມາຮ່ວມທາງ. ສະບາຍດີທ່ານຜູ້ຊົມເນາະ ຖືວ່າຄລິບນີ້ກໍເປັນຄລິບທີ່ບ່າວບຸນນຳຈະກຽມເດີນທາງກັບບ້ານກັນພີ່ນ້ອງເອີຍເນາະ. ກໍຖືວ່າມື້ຄືນນີ້ທາງສ່ຽວເພິ່ນກໍເປີດຫ້ອງ ພາກັນມາພັກຢູ່ທີ່ນີ້ ສ່ວນສ່ຽວນັ້ນເຂົາເຈົ້າພາກັນພັກຢູ່ລຸ່ມເນາະ. ໄປ ເຮົາກໍຊິກຽມເຄື່ອງກັບບ້ານກັນ. ສາວຕິກກໍວ່າຢາກໄປປ່າວ່າຊັ້ນ ວ່ານັ້ນ ນາງລີເປີດເພງແຮງໂພດວ່າຊັ້ນ. ໂອ້ຍ ໂທມາເມື່ອກີ້ນະພີ່ນ້ອງເອີຍ ໄດ້ກໍເພາະອັນໃດວ່າບໍ່ໄປແລ້ວນ້ອງເອີຍ ບໍ່ໄດ້ເພິ່ນອ້າຍກໍກັບແລ້ວ ອາດຊິບອກໃຫ້ ກໍວ່າຈັ່ງຊີ້ແຫຼະ. ໄປ ເອົາເນາະ ຈັບນີ້ລະ ອາດຊິດຶງນີ້ ພີ່ນ້ອງເນາະ ກັບໄປຄອບສ່ຽວກ່ອນ ແລ້ວກໍພໍດີພີ່ນ້ອງເອີຍເນາະ ກໍຈະໄດ້ໄປຮັບເອົາທາງເຄື່ອງບໍລິຈາກເນາະ ເປັນສາດເນາະ ເປັນສາດປູ ເປັນສາດມັນຫັ້ນນະພີ່ນ້ອງເອີຍ. ປູເຮືອນພີ່ນ້ອງພາກຕາເໜືອຈຳນວນຫ້າຫຼັງເນາະ ກໍຖືວ່າໄດ້ຮັບການຊ່ວຍເຫຼືອຈາກຄະນະອີ່ມບຸນເມດຕາທຳອີກແລ້ວພີ່ນ້ອງເນາະ. ຕອນນີ້ພວກເຮົາກໍຈະໄດ້ເດີນທາງກັບກັນລະ. ໄປ ເອົາລະ ໄປບາດນີ້ ກັບບ້ານກັນ. ໄປໃສກໍມີຂອງຝາກຂອງຕ້ອນກັບບ້ານ ດີໃຈນຳພີ່ນ້ອງເນາະ. ເນາະ ອຸ່ນລົດທ້າຍເດ້ ຫາໄປຂອບສ່ຽວໜຶ່ງກ່ອນ. ນີ້ເດີ ອຸ່ນເດີ. ໄປຂອບສ່ຽວກ່ອນພີ່ນ້ອງເນາະ ສ່ຽວເພິ່ນນອນຫ້ອງນີ້ແຫຼະ. ເພາະວ່າແທ້ຈິງສຳນັກງານເພິ່ນຢູ່ທາງນະຄອນຫຼວງພະບາງເນາະ ແຕ່ເພິ່ນມາເປີດຕົວຢູ່ ເພາະມີທີມງານຢູ່ທາງນະຄອນຫຼວງວຽງຈັນເດ້ເນາະ. ເພິ່ນກໍຈັດງານລ້ຽງອີ່ຫຍັງຕ່າງ ເປີດຕົວບໍລິສັດເນາະພີ່ນ້ອງເນາະ. ນ້ອງ ຢ່າອັນສ່ຽວ ເອົາລະ ເອົາໄວ້ນັ້ນເລີຍ. ຖືວ່າເນາະ ທາງສ່ຽວເພິ່ນກໍກຽມເຄື່ອງ. ໂອ້ ສະບາຍດີສ່ຽວ. ສະບາຍດີ. ໂອ້ ໂດຍ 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 ກຽມເຄື່ອງອັນຂຶ້ນຫຼວງພະບາງແລ້ວເນາະ. ອັນນີ້ກໍກຽມເຄື່ອງທີ່ອັນເມືອຫຼວງພະບາງ. ໂດຍ ນີ້ສິນຄ້າເພິ່ນພີ່ນ້ອງເນາະ ເພິ່ນກໍຝາກໄປໃຫ້ບ່າວບຸນນຳໄປໃຫ້ແມ່ກິນເນາະພີ່ນ້ອງເນາະ. ກໍຖືວ່າມີ ຍອດຈອງແລ້ວເດີ ມີຍອດຈອງແລ້ວ. ໂດຍ ຂອບໃຈຫຼາຍສ່ຽວນີ້. ໂອ້ ປັງໆເດີສ່ຽວເນາະ. ອັນນີ້ຖືວ່າ ທີພີໝໍ້ທອງເປັນ ມີສັບພະຄຸນຫຍັງແດ່ສ່ຽວ? ຕົວນີ້ສັບພະຄຸນຊ່ວຍເລື່ອງຄົນທີ່ວ່າເປັນຄວາມດັນຂຶ້ນສູງ. ອໍ ມັກມີອາການເຈັບຫົວ ວິນຫົວ ປວດຮາກເນາະ ກິນຂອງຜິດ ກິນສັດປ່ານີ້ບໍ່ໄດ້ ເຈັບຫົວ ວິນຫົວເນາະ ເຮັດໃຫ້ຄວາມດັນຈະຂຶ້ນສູງ ໄຂມັນກໍສະສົມເນາະ. ສະສົມຢູ່ຫຼາຍເປັນຕົ້ນ ອັນນ່າ ມັນຈະເປັນໄຂມັນຫຸ້ມຕັບ ຫຸ້ມຫົວໃຈບໍ່ ໄຂມັນອຸດຕັນໃນຫຼອດເລືອດ. ຕົວນີ້ສາມາດຊ່ວຍໄດ້ດີທີ່ສຸດເລີຍ. ໂອ້ ຮັບປະກັນຄຸນນະພາບ 100%. ໂດຍ ສິນຄ້າດີ ໄດ້ມາດຕະຖານ ໄດ້ຜ່ານ ອຢ ເນາະ. ໂດຍ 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 ຂອບໃຈສ່ຽວ. ໂດຍ ສ່ຽວເພິ່ນກໍຝາກໄປຫຼາຍກ່ອງພໍສົມຄວນຢູ່ໃນລົດແລ້ວ ເຮົາເອົາໄວ້ໃນລົດແລ້ວເນາະ. ເຮົາຈະໄດ້ໄປໃຫ້ທາງອີ່ແມ່ ເພາະພໍດີອີ່ແມ່ເປັນ ມີອາການທີ່ວ່າເປັນຄືຕົວວ່າຫັ້ນແຫຼະ ເປັນ ໄຂມັນຫັ້ນແຫຼະ ເປັນໄຂມັນຫົວໃຈຫຍັງຕ່າງ. ນີ້ຕື່ມເດີ ໃຫ້ແມ່ກິນນະ. ໄປ ໂອ້ ຂອບໃຈສ່ຽວ ຂໍໃຫ້ປັງໆເດີແມ່ສ່ຽວເດີ ຂໍໃຫ້ລ່ຳລວຍ ລ່ຳລວຍປັງໆ ໂດຍ ຈັ່ງຊັ້ນເນາະ ໂດຍ ເດີນທາງປອດໄພເດີ ໂດຍ ອັນນັ້ນນະ ໂອກາດໜ້າພົບກັນໃໝ່ເນາະສ່ຽວເນາະ ໂດຍ ໂດຍ ປັງໆເດີ ພີ່ນ້ອງເອີຍເນາະ ກໍຖືວ່າທາງທີມງານເພິ່ນກະຂົນເຄື່ອງໄປສອງສາມລົດແລ້ວເນາະ ເພາະວ່າໃສ່ລົດກະບະຣີໂວເຕັມກັນເລີຍແຫຼະພີ່ນ້ອງເອີຍເນາະ. ເພິ່ນໄປແລ້ວ ໄປລ່ວງໜ້າແລ້ວ ສ່ວນເພິ່ນກໍເປັນຜູ້ຈັດການເຄຍງານນຳຫຼັງພີ່ນ້ອງເນາະ. ກໍຖືວ່າດີໃຈຜົນສຳເລັດຂອງສ່ຽວເນາະ ທີ່ວ່າມາຮອດຈຸດນີ້ ບໍ່ໜ້າເຊື່ອພີ່ນ້ອງເອີຍ. ນີ້ແຫຼະຄວາມອົດທົນ ຄວາມພະຍາຍາມຂອງຄົນເຮົານະ ຢູ່ໃສຜົນສຳເລັດກໍຢູ່ບ່ອນນັ້ນເນາະ. ບ່າວບຸນນຳກໍມີໂອກາດລ້ານເປີເຊັນພີ່ນ້ອງ ທີ່ຈະຢູ່ຈຸດນີ້ ຖ້າວ່າຕັດສິນໃຈເລືອກທີ່ວ່າການເຮັດທຸລະກິດເນາະ ເພາະວ່າມີທີ່ປຶກສາ ມີທຸກຢ່າງເປັນໝູ່ເປັນເພື່ອນກັນໝົດພີ່ນ້ອງ. ແຕ່ບ່າວບຸນນຳບໍ່ຂໍເລືອກເນາະ ບ່າວບຸນນຳຖິ້ມເຜົ່າຕອງເຫຼືອງບໍ່ໄດ້ ໄດ້ຫຼາຍ ບ່າວບຸນນຳກໍຈະຖິ້ມບໍ່ໄດ້. ເຖິງວ່າຢູ່ນຳເຜົ່າຕອງເຫຼືອງໄດ້ໜ້ອຍ ມັນເປັນຄອບຄົວ ເປັນຊີວິດໜຶ່ງແລ້ວພີ່ນ້ອງທີ່ຂາດບໍ່ໄດ້. ບ່າວບຸນນຳຖິ້ມເຂົາບໍ່ໄດ້ ຖ້າບ່າວບຸນນຳມາເອົາທຸລະກິດໃສ່ຕົວເອງນີ້ ລ່ຳລວຍ ຮັ່ງມີ ກ້າວໄກ ວ່ອງໄວທີ່ສຸດ ແຕ່ບ່າວບຸນນຳບໍ່ເລືອກພີ່ນ້ອງເນາະ. ບ່າວບຸນນຳບໍ່ເລືອກລະ ບ່າວບຸນນຳເລືອກທີ່ຈະຢູ່ກັບຄອບຄົວໃຫຍ່ຂອງບ່າວບຸນນຳ. ທຸກມື້ຕ້ອງໄດ້ຢູ່ກັບການທີ່ວ່າຜິດຖຽງກັນອີ່ຫຍັງຕ່າງ ກັບອີ່ຫຍັງຕ່າງເນາະ ໄດ້ດູແລກັນ ກໍຄືມີຄວາມສຸກແລ້ວພີ່ນ້ອງເອີຍເນາະ. ຄັນບ່າວບຸນນຳຈາກໄປ ເຊື່ອແນ່ວ່າບໍ່ພໍພຽງເທົ່າໃດເດືອນ ຮ້າງໝົດພີ່ນ້ອງ ຈະບໍ່ມີຄົນຢູ່. ສະນັ້ນ ບ່າວບຸນນຳບໍ່ຂໍເລືອກເສັ້ນທາງທີ່ມັນກ້າວໄກ ແລ້ວກໍວ່ອງໄວເນາະ. ຊ່າງມັນພີ່ນ້ອງເອີຍ ບ່າວບຸນນຳພໍໃຈກັບສິ່ງທີ່ຕົວເອງມີລະເນາະ ຢູ່ກັບເຜົ່າຕອງເຫຼືອງ ຢູ່ກັບ FC ຂອງບ່າວບຸນນຳກັນຈັ່ງຊີ້ແຫຼະພີ່ນ້ອງເນາະ. ໄປພີ່ນ້ອງ ບັດນີ້ເຮົາຈະໄດ້ໄປເອົາເຄື່ອງບໍລິຈາກເນາະ ຈາກກຸ່ມອີ່ມບຸນເມດຕາທຳເນາະ. ພີ່ນ້ອງ ເຮົາພົບກັນຕອນຕໍ່ໄປພີ່ນ້ອງເອີຍ. ພີ່ນ້ອງ ຕອນນີ້ເຮົາກໍໄດ້ເດີນທາງມາຮອດໃຈກາງເມືອງເນາະ. ໂອ້ ຕົ້ນນີ້ງາມເດ້. ລ້ຽວຊ້າຍ. ບໍ່ຕາຍຍ້ອນຊິລິພີ່ນ້ອງເອີຍ. ຕາຍຊິລິ. ໂອ້ ຕົ້ນໄມ້ນີ້ແຕ່ສະໄໝອັນວຽງຈັນພຸ້ນເດ້ພີ່ນ້ອງ. ອີກ 200 ເມດ ລ້ຽວຂວາ. ໂອ້ ລົດຫຼາຍເນາະ. ແນວນີ້ແຫຼະພີ່ນ້ອງ ຢູ່ໃນເມືອງ. ໂອ້ ບໍ່ປານໃດ ບໍ່ປານໃດ ເວົ້ານຳ. ຂໍກັນເດີ ຂໍກັນເດີ ຂ້ອຍກໍຟ້າວຄືກັບພວກເຈົ້ານັ້ນລະ. ດີໃຈທີ່ໄດ້ຮັບຄວາມກະລຸນາເມດຕາຈາກຄະນະອີ່ມບຸນເມດຕາທຳອີກແລ້ວ ພີ່ນ້ອງເອີຍເນາະ. ລ້ຽວຂວາ. ສາມຄັ້ງກັບຄັ້ງນີ້ລະເດ້ພີ່ນ້ອງ ທີ່ເພິ່ນໄດ້ຊ່ວຍເຮົາ. ບໍ່ໄດ້ໄປແວ່ຫຼິ້ນນຳແມ່ດາວອນຊ້ຳເນາະ. ເບິ່ງຕົວຈິງກ່ອນ ບາງເທື່ອກັບໄປໄດ້ໄປແວ່ຫຼິ້ນເພິ່ນ. ໄປຕໍ່ອີກ 1.5 ກິໂລເມດ. ເພິ່ນເປັນມະຫາເສດຖີເດ້ພີ່ນ້ອງເອີຍ ມະຫາເສດຖີໃຈບຸນໃຈກຸສົນດ້ວຍພີ່ນ້ອງເອີຍເນາະ. ລົດແມ່ນແຕ່ລົດຫຼູໆເດ້ພີ່ນ້ອງ ນະຄອນຫຼວງວຽງຈັນນີ້. ສິລິຢູ່ນະ. ຍັງອີກ 1.1 ກິໂລຈະຮອດເປົ້າໝາຍ. ໂອ້ ມີຊາວຕ່າງຊາດເຮົາ. ມືກ້ອງກໍງັບລົງ ແຕ່ວ່າເບິ່ງແຕ່ທາງນອກ ເບິ່ງໃນກ້ອງເດີ ໂອ້. ຈ້າງເດືອນລະພັນເທົ່ານັ້ນແຫຼະ ມືກ້ອງແບບນີ້ ເດືອນລະ 1000 ບາດ. ໃກ້ແລ້ວ ໃກ້ຈະເຖິງແລ້ວ. ພໍດີໄຟຂຽວ ພໍດີໄຟຂຽວ ທັນພໍດີເປະເລີຍ. ໂອ້ ຂໍເດີ ຂໍເດີ ຍັງທັນຢູ່. ເກືອບເສຍເວລາ. ຂຽວລ້ຽວຊ້າຍ ແລ້ວກໍເຖິງເປົ້າໝາຍ. ຄວາມເປັນຫ່ວງເປັນໃຍຂອງພໍ່ຂອງແມ່ ໂອ້. ອີກ 200 ເມດ ລ້ຽວຊ້າຍ. ຂອບຄຸນນະຄັບ ສິລິ ຖ້າໄມ່ມີສິລິ ຜົມໄປໄຫນໄມ່ໄດ້ເລີຍ. ນີ້ບໍ່ຫໍວັດທະນະທຳນະ ຊິແມ່ນບໍ່ ຫຼືບໍ່ແມ່ນ? ລ້ຽວຊ້າຍ ແລ້ວຈຸດໝາຍຂອງຄຸນຈະຢູ່ທາງຂວາ. ໂອ້ ແມ່ນແທ້ນີ້ ລ້ຽວຊ້າຍ ເປົ້າໝາຍຂອງຄຸນຈະຢູ່ທາງຂວາ. ທີ່ນີ້ບໍ່ ໂຮງແຮມໃດນີ້? ຈຸດໝາຍຂອງຄຸນຢູ່ທາງຂວາ. ຈຸດໝາຍຂອງຄຸນຢູ່ທາງຂວາ. ໃສເນາະ ແມ່ກ່ອນເດີ. ພີ່ນ້ອງ ເຮົາຈະໄດ້ໄປຊອກຫາອີ່ແມ່ເພິ່ນເນາະ. ຮັລໂຫຼແມ່. ໂດຍ ລູກມາຮອດອັນຫຍັງເກາະ ອັນນີ້ເປັນຫໍຫຍັງ ອັນຄືສີຄຳ. ອໍ ໂດຍໆ ແມ່ເບິ່ງອັນເປີດກ້ອງໃຫ້ລູກໄດ້ບໍ່ແມ່? ລູກມາຮອດນີ້ ມັນວ່າຮອດນີ້ແລ້ວຫັ້ນນະ. ເຈົ້າລ້ຽວ ເຈົ້າກາຍຫໍມາແລ້ວ ແລ້ວສຸດ ນີ້ ວ່າຫໍ ອັນນີ້ມັນບໍ່ຫໍແມ່? ແລ້ວເຂົ້າມານີ້ແມ່ນບໍ່? ຂ້າງຫວາ? ໂດຍ ລູກຢູ່ຂ້າງໆແມ່. ນີ້ລູກຢູ່ນີ້. ເອົາ ຂີ່ເຂົ້າມາແມ່ ຂີ່ເຂົ້າມາແມ່ ຢູ່ໃສ? ອັນ ໄປ ພຸ້ນນະ ພຸ້ນນະ ພີ້ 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 ເຫັນແລ້ວ ມາພີ້ໄປ. ໃສແມ່? ເດ້ ແມ່ຢູ່ຫຼັງເຈົ້າພີ້. ໂອເຄ ໂດຍໆ ແມ່ ເຫັນລະ ໂດຍໆ ໄປພີ່ນ້ອງເອີຍ ໄປພຸ້ນເນາະ. ເພິ່ນຢູ່ທາງຫຼັງພຸ້ນພີ່ນ້ອງເອີຍເນາະ. ເຫັນແລ້ວພີ່ນ້ອງ. ຖອຍຂຶ້ນກ່ອນເດີ. ຈະຢູ່ຫ້ອງແຮມມັນບໍ່ ຫຼືວ່າຫຍັງ? ນີ້ຮອດແລ້ວ ສະບາຍດີແມ່ ສະບາຍດີ. ໂດຍ ໂດຍ ໂດຍ. ອັນຈອດໄວ້ນີ້ໄດ້ບໍ່ແມ່? ອໍ ໂດຍ ໂດຍ ໂດຍ. ອັນນີ້ເປັນ ອໍ ບໍ່ມີ. ອໍ ໂດຍ ໂດຍ ຈອດໄວ້ນີ້ດົນກໍໄດ້ເນາະ ຊັ້ນນະເນາະ. ໂດຍ ໂດຍ ຂອບໃຈ. ໂດຍ ໂດຍ. ພີ່ນ້ອງ ໂອ້ ໂຕເປັນໂຮງແຮມເພິ່ນ ມາເຫັນຄັ້ງແລກພີ່ນ້ອງ ໂຮງແຮມເພິ່ນ ໂຮງແຮມຂອງທ່ານແມ່ເກສອນເນາະ. ໂດຍ. ອໍ ໂທ້ ໂທ້ ໂທ້. ເຈົ້າມາເອົາແຕ່ມື້ວານນີ້ແລ້ວຢູ່ອຸດອນ. ໂດຍແມ່. ສະບາຍດີເດີ. ໂດຍ ສະບາຍດີ. ໂດຍ ໂດຍ ສະບາຍດີ. ໂດຍ ສະບາຍດີພໍ່ໆແມ່ໆ. ໂດຍ ຄະນະອື່ນບຸນເລີຍ. ໂດຍ ໂດຍ. ນີ້ທ່ານປະທານພຸ້ນ ປະທານບຸນເດີ. ໂອ້ ສະບາຍດີເດີ. ໂດຍ ໂດຍ ໂດຍ. ໂອ້ ຜູ້ເພິ່ນກໍ່ຕັ້ງບໍ່? ໂດຍ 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 ດີໃຈ ດີໃຈເນາະ. ວັນນະສິນບໍ່ໄດ້ມາ. ໂອ້ ໂດຍ ໂດຍ. ແຕ່ວ່າມື້ນີ້ກໍດີອົກດີໃຈເນາະ ທີ່ວ່າໄດ້ຮັບຄວາມເມດຕາຈາກຄະນະອີ່ມບຸນເມດຕາທຳເນາະ. ຄະນະອີ່ມບຸນເມດຕາທຳ. ໂດຍ ຄະນະອີ່ມບຸນເມດຕາທຳ ຖືວ່າເປັນຄັ້ງທີສາມແລ້ວເດ້ ທີ່ໄດ້ຮັບການຊ່ວຍເຫຼືອເນາະ ພີ່ນ້ອງ. ຊ່ວງນີ້ເສດຖະກິດບໍ່ດີລູກ. ໂດຍ ຈັ່ງໃດກໍຂອບອົກຂອບໃຈນຳພໍ່ແມ່ເນາະ ກໍຖືວ່າ ເອົາລູກເຂົ້າມາຢືນ ໄອ້ຊິນຢືນຢູ່ໃສ? ຢືນຖ່າຍຮູບ ມາເລີຍ ໄອ້ທອງເຂົ້າມາ ສຽງເຂົ້າມາ ນ້ຳເຂົ້າມາ. ເອົາໂຕນັ້ນອອກ ເອົາໂຕອອກກ່ອນລູກ ພະນັກງານມາ. ສາດມີແຕ່ລາຍ ມີແຕ່ລູກມັນແບບລາຍດຽວກັນ. ໂດຍ ໂດຍ ລາຍໃໝ່ ໂອ້ ລາຍໃໝ່ງາມເນາະ. ເອີ ເຈົ້າວ່າຢາກໄດ້ລາຍໃໝ່. ຍັບໄປທາງໜ້າເລີຍ ຍັບໄປທາງໜ້າເລີຍ ບໍ່ໃຫ້ມັນບັງ ຍັບໄປທາງໜ້າເລີຍລູກ. ໂອເຄ ເອີ ໄດ້ເລີຍ. ຜ່ານເດີ ຜ່ານ ແຕ່ວ່າດຽວນີ້ ເລີ່ມ ເລີ່ມ ເລີ່ມໃກ້ໆມາແລ້ວ. ໂຕລາວ ເຈັດວັນລາວມາ. ແມ່ນແຫຼະ. ໂອ້ ກໍດີໃຈແມ່ນ ມື້ນີ້ໄດ້ຫຼາຍໆຢ່າງ ມີເກືອ ແປ້ງນົວ ມີນ້ຳພິກ ນ້ຳ ໂອ້ ຫຼາຍໆຢ່າງເນາະ ເນາະ. ເອີ ຟ້າວ ມີແຟບ ເອີ ຟ້າວ ມີແຟບ ມີຫຍັງ ມີຫຍັງ. ແມ່ຫາບໍ່ມາ ມື້ຄືນນີ້ແລ້ວກໍແລ່ນໄປຊື້ມື້ເຊົ້ານີ້ ຄືວ່າ 9 ໂມງເນາະ ແຕ່ທຳຈັກໄດ້ຫຍັງ ຈັກເຂົາ ໄປຮອດພຸ້ນແລ້ວ ລູກກໍຊິໄດ້ອັນ ໄປ ຈັດສັນໂລດ ຈັດສັນ ຈັດສັນເລີຍ. ຈັດສັນເລີຍ. ຈະໄດ້ແບ່ງເປັນອັນ ເປັນລະຄອບຄົວທີ່ວ່າໃສ່ກຸ່ມຈັບມືເນາະ ອາດຈະເຮົາຄົນດຽວລະຢ່າງຊິ ບໍ່ໄດ້ ໄກ່ເຂົາຍັງມາລັກເພິ່ນໄປກິນ. ໄທບ້ານວ່າມາລັກ ເຂົາເຈົ້າແຫຼະ. ຈັບຕ້ອງໄວ້ຊິຕັ້ງ ອາຈານນີ້ເຂົ້າມາລູກ ລູກເຂົ້າມາລູກ. ເຂົ້າມາເນາະ ກໍຖືວ່າ ມັນເຫັນສາກແລ້ວມັນ ໃຫຍ່ເອົາເຂົ້າມາເນາະ ເນາະ. ອັນນີ້ລູກເຂົ້າມາລູກ ນີ້ລະ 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 ນີ້ຈະບອກວ່າໃກ້ເມຍເປັນອັນນີ້ແຫຼະ ເອີ ຈັ່ງຊີ້ແຫຼະ ເອີ ຕົວນີ້ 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 ພານີ້ ຕໍ່ໄປກໍຊິໄດ້ໃຫ້ທາງພໍ່ທາງແມ່ ທາງຄົນຄະນະເນາະ ກ່າວມອບເນາະ ພໍ່ເຮົາກໍຊິກ່າວຮັບນຳໜັກເນາະ. ມື້ນີ້ເນາະ ທີ່ວ່າເພິ່ນນຳມາຢາມນະຄອນຫຼວງ ກໍເລີຍສວຍໂອກາດໄດ້ຝາກຂອງເລັກນ້ອຍໄປໃຫ້ຄອບຄົວກັນເນາະ ແລ້ວກໍມີສານເຊື່ອວ່າຂຶ້ນເຮືອນໃໝ່ພີ່ນະ. ໂດຍ ແມ່ນແຫຼະ ຂຶ້ນເຮືອນໃໝ່ ເຮືອນໃໝ່ ເຮືອນໃໝ່ກໍເລີຍໄດ້ ຊື້ຜ້າເສື່ອຢາງມາໃຫ້ເຂົາໄປປູໄວ້ຮັບແຂກ. ໂດຍ. ເທື່ອລະຫຼັງ ເທື່ອລະຫຼັງ ເທື່ອລະຫຼັງຫັ້ນ ຫຼັກໆຄືຊິພໍຢູ່ເນາະ ສີ່ຫ້າກ້ອນ. ໂດຍ ໂດຍ. ແລ້ວກໍມີເຄື່ອງໃຊ້ປະຈຳວັນເດ້ ເປັນນ້ຳປູນ້ຳປາ ແປ້ງນົວບໍ ແລ້ວກໍມີບໍ ແຟ້ມຕ່າງໆ ທີ່ວ່າທາງຄະນະເຮັດບຸນເຮັດທຳເຮົາໄດ້ມອບໃຫ້ນີ້ ເປັນສະບູ ບໍ່ຢາກວ່າອາບນ້ຳມີສະບູແລ້ວ ເລື່ອງນັ້ນ ນ້ອງແກ້ວມັນ ເພາະວ່າມັນກໍອາດຈະ ຂ້າເຊື້ອ ຂ້າເຊື້ອເລີຍ ເລີຍວ່າຈະຊື້ເປັນທາງໃຫ້ ຖືວ່າຂອງເລັກໆນ້ອຍໆ ກໍເປັນນ້ຳໃຈອັນໜຶ່ງທີ່ວ່າພວກເຮົາໄດ້ຮ່ວມຈິດຮ່ວມໃຈກັນເນາະ ທາງຝ່າຍເອື້ອຍກອງແດ່ ທາງທອດ ທາງເຮືອນ້ຳ ທາງຄຸນເທີນີ້ ຄອນສະຫວັນ ຜູ້ກໍ່ຕັ້ງຄະນະ ກໍ່ຕັ້ງຄະນະ ຂ້າພະເຈົ້ານີ້ ສາທິດ ແລ້ວກໍເມຍຂ້າພະເຈົ້າ ແມ່ນໄກສອນ ແລ້ວກໍມີຜູ້ທີ່ຢູ່ທາງບ້ານແດ່ ກໍມີທີ່ວ່າ ເພິ່ນບໍ່ໄດ້ມາຮ່ວມ ເພິ່ນມາຮ່ວມ ນາງຄຳຫຼ້າເນາະ ຄຳຫຼ້າ ນາງປານິດ ສົດ ທີ່ວ່າໄດ້ຊ່ອຍກັນ ຜູ້ເລັກຜູ້ນ້ອຍ ເອົາປັດຈຸປັດໄຈມາຊ່ອຍທາງຄວາມເດືອດຮ້ອນໃນນີ້ ຫວັງວ່າມີ ມີເທື່ອໜ້າ ມີເທື່ອໜ້າ ຫຼືວ່າເປັນເຄື່ອງທີ່ບັນເທົາທຸກ ອາດຈະບໍ່ໄດ້ຫຼາຍມື້ ແຕ່ວ່າເປັນນ້ຳໃຈເລັກໆນ້ອຍໆ ທີ່ວ່າໄດ້ມາຢາມນະຄອນຫຼວງ ແລ້ວກໍໄດ້ຂໍໃຫ້ຝາກໄປໃຫ້ທາງຄອບຄົວ ໂດຍທາງບຸນນຳເຮົານີ້ເນາະ ຂໍທາງບຸນນຳຮັບຕາງໜ້າໃຫ້ເຂົາເຈົ້າເນາະ. ເຊີນ. ຖືວ່າເນາະ ຖືວ່າກ່ອນອື່ນເນາະ ຕ້ອງຂໍສະແດງຄວາມເຄົາລົບນັບຖືທາງປະທານ ທາງປະທານຄະນະເນາະ ກຳມະການເນາະ ກຳມະການຄະນະເບິດເລີຍເນາະ ຖືວ່າເວົ້າຜິດພາດແດ່ກໍຂໍໂທດຂໍອະໄພເນາະ ຕື່ນເຕັ້ນດີໃຈຫຼາຍພີ່ນ້ອງເອີຍເນາະ ກໍຖືວ່າສະແດງຄວາມດີອົກດີໃຈເປັນຕົວແທນພີ່ນ້ອງຂອງຕົວເມືອງ ຕອນນີ້ກໍຢູ່ 20 ຄົນລະເນາະ ມາຮ່ວມ 20 ຄົນ ແລ້ວກໍບວກກັບເຄີຍໄລ່ ບວກກັບຜູ້ທີ່ມາຊ່ວຍງານກໍ 20 ປາຍກວ່າຄົນພີ່ນ້ອງເນາະ. ໂອ້ ກໍຖືວ່າມື້ນີ້ກໍເປັນໂອກາດດີທີ່ບ່າວບຸນນຳໄດ້ມາຢາມນະຄອນຫຼວງວຽງຈັນ ແລ້ວກໍມີທາງແມ່ເກສອນເນາະ ເພິ່ນໄດ້ ໄກສອນ ໄກສອນເນາະ ເພິ່ນໄດ້ໂທຫາພີ່ນ້ອງເອີຍ ເພິ່ນວ່າ ໂອ້ ລູກເອີຍ ລູກໄດ້ມານະຄອນຫຼວງວຽງຈັນບໍ່? ບ່າວບຸນນຳກໍຕອບວ່າ ໂດຍ ແມ່ນລະແມ່ ແລ້ວເພິ່ນກໍວ່າ ໂອ້ ທາງຄະນະອີ່ມບຸນເມດຕາທຳເຮົາຢາກມີເຄື່ອງຊ່ວຍເຫຼືອ ເປັນວັດຖຸປັດໄຈ ເປັນເຂົ້າ ຂອງຢູ່ຂອງກິນເນາະ ເປັນເກືອເປັນນົວ ດັ່ງທີ່ທຸກທ່ານໄດ້ເຫັນນີ້ແຫຼະ ມູນຄ່າກໍມາກມາຍມະຫາສານພີ່ນ້ອງເອີຍເນາະ ແລ້ວກໍມີສາດນະ ກຽມໄປປູເຮືອນໃໝ່ພີ່ນ້ອງເຜົ່າຕົງເຮືອງເຮົາເນາະ. ສະນັ້ນ ບ່າວບຸນນຳໃນນາມຕາງໜ້າພີ່ນ້ອງເຜົ່າຕົງເຮືອງກໍບໍ່ມີຫຍັງທີ່ຈະຕອບບຸນເດຊຄຸນ ກໍຈະໄດ້ນຳພາເຜົ່າຕົງເຮືອງສູ້ຊົນຊີວິດໃຫ້ມັນຫຼຸດພົ້ນ ໃຫ້ມັນມີຢູ່ມີກິນຄືກັບພວກເຮົາ ແລ້ວກໍຈະຂໍເປັນຕົວແທນ ເປັນສະພານບຸນໃຫ້ທາງພໍ່ແມ່ທຸກໆທ່ານຢູ່ໃນຄະນະອີ່ມບຸນເມດຕາທຳເນາະ ເອົາໄປແຈກໄປຢາຍທຸກເມັດທຸກສິ່ງທຸກຢ່າງທີ່ພໍ່ແມ່ໄດ້ຮ່ວມກັນບໍລິຈາກຊ່ວຍເຫຼືອພີ່ນ້ອງເຜົ່າຕົງເຮືອງໃນຄັ້ງນີ້ ແລ້ວກະຂໍອວຍໄຊພອນໃຫ້ທາງພໍ່ທາງແມ່ທຸກໆທ່ານຢູ່ໃນຄະນະອີ່ມບຸນເມດຕາທຳ ຈົ່ງມີແຕ່ສຸຂະພາບເຂັ້ມແຂງ ລ່ຳລວຍເທົ່າໃດກໍຂໍໃຫ້ລວຍຍິ່ງໆຂຶ້ນ ສິ່ງທີ່ສຳຄັນກໍໃຫ້ປາສະຈາກຈາກໂລກໄພໄຂ້ເຈັບຕ່າງໆ ເຄາະຢ່າໄດ້ມາຜ່ານ ມານຢ່າໄດ້ມາບຽດ ປາດຖະໜາສິ່ງໃດກໍຂໍໃຫ້ໄດ້ດັ່ງຄວາມມຸ່ງມາດປາດຖະໜາ ຂໍອາຍຸ ວັນໂນ ສຸຂັງ ພະລັງ ຂໍອາຍຸຍືນຍາວໝັ້ນພັນປີຢ່າໄດ້ຫາຍ ຂໍໃຫ້ຢູ່ເປັນຮົ່ມໂພຮົ່ມໄຊ ໃຫ້ລູກໃຫ້ຫຼານ ໃຫ້ຄົນທີ່ຕ້ອງການຄວາມຊ່ວຍເຫຼືອເຮົາດົນໆ ແລະ ຕະຫຼອດໄປດ້ວຍເທີ້ນ. ສາທຸ. ຈັ່ງຊັ້ນເນາະ ພໍ່ແມ່ເນາະ ລູກກໍຊິໄດ້ຂໍອະນຸຍາດຂົນເຄື່ອງຂຶ້ນລົດ ແລ້ວກໍຊິໄດ້ນຳໄປແຈກຢາຍໃຫ້ພີ່ນ້ອງເຜົ່າຕົງເຮືອງເດີ ພໍ່ແມ່ເດີ. ໂຊກດີ ໂຊກດີ ໂຊກດີ. ງານວັນທີ 27 ໂອ້ ອີກຢ່າງເພາະທາງຮ່ວມໂດຍຄະນະເຮົາເນາະ ຢາກຂໍເຊີນຊວນເດີ ອັນວັນທີ 27 ນີ້ຊິໄດ້ເປີດງານ ເປີດງານ ວັນສຸກບໍ່? ໂດຍ ໂດຍ ວັນສຸກ ລັດຖະບານໄປມອບ ແມ່ນໆ ທາງສູນກາງໄປ ຕົວແທນແຕ່ລະຄົນເປັນເສື້ອເຂົ້າໄປນຳລະ ຖ້າມີເວລາກໍໄປຫາ ຖ່າຍຮູບກັບແມ່ລູກ ຖ່າຍຮູບກັນ ມາເດີ ມາເດີ ແມ່ເດີ ໂອເຄ ມາຈະໄດ້ກັບ ເບິ່ງກ່ອນ ຈັບມືກ່ອນ ລັດຖະບານ ມັນມີເວລາກັບ ລັດຖະບານກໍຊິໄປຫາ ໂດຍ ທ່ານບຸນຮອດ ໂດຍ ທ່ານບຸນນຳທີ່ເຈົ້າວ່າ ໂດຍ ບຸນນຳພາ ສາທຸ ສາທຸ ອະ ໂອ້ ໂດຍ ພີ່ນ້ອງເນາະ ຢູ່ກາງເດີ ເດັດກາງນີ້ ເດັດ ໜຶ່ງ ສອງ ສາມ ໜຶ່ງ ສອງ ເອົານົກວ່າ ເອົານົກ ເອົານົກ ເອົາ ເອົານົກບໍ່? ເອົານົກເດ້. ໜຶ່ງ ສອງ ໄດ້ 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 ໂດຍ ປັ້ນແລ້ວພໍ່ ໜຶ່ງ ສອງ ສາມ ສີ່ ຫ້າ ປຸ້ມ ພີ່ນ້ອງ ອັນນີ້ເຂົ້າ ເພິ່ນເອີ້ນເຂົ້າ ເພິ່ນເອີ້ນເຂົ້າ ເຂົ້າ ຂະໜົມ ບໍ່ ໄປພີເດ້ ອັນນີ້ ໄປພີ ເອົາພີ ສຸກ ສຸກ ອັນນີ້ກໍໄດ້ປຸ້ມໄມ້ ເຮົາບໍ່ໄດ້ເຮັດແລ້ວ ບໍ່ໄມ້ ມັນໄມ້ບໍ່ມີແລ້ວ ດຽວນີ້ເປັນປຸ້ມແບບນີ້ ໄດ້ທັງສອງຢ່າງ ເຂົ້າສຸກແລ້ວເຈົ້າກໍເອົາມາໃສ່ ມາສະໜຸກໄປ ອັນນີ້ ເຈົ້າ ພະນັກງານເປັນຄົນຊ່ອຍ ເກັບໃສ່ຖົງໄວ້ ພີ່ນ້ອງເອີຍ ເກັບຄືນ ເນາະ ນີ້ ນີ້ພີ່ນ້ອງເອີຍ ນີ້ ອັນນີ້ເປັນບ່ອນທີ່ວີເຂົ້ານະພີ່ນ້ອງເນາະ ແລ້ວກໍມີແຟບ ມີອັນລ້າງຖ້ວຍພີ່ນ້ອງເອີຍ ມີພຸ້ນນະ ມີນີ້ເນາະ ມີ ແລ້ວກໍເກືອ ແປ້ງນົວ ມີສະບູ ມີ ເພິ່ນເອີ້ນນ້ຳປາເນາະ ນ້ຳຊີອິ້ວ ມີປອງປາ ມີຊາດ ພີ່ນ້ອງເອີຍ ປາດໂທ້ ພີ່ນ້ອງດີອົກດີໃຈ ດີໃຈຫຼາຍພໍ່ແມ່ເອີຍ ອັນນີ້ແມ່ນເພິ່ນເອີ້ນເປັນໂຮງແຮມເດ້ເນາະແມ່ເນາະ ແມ່ນບໍ່? ຈັນທະປັນຍາ ໂອ້ ພີ່ນ້ອງ ໂດຍ ໂອ້ ເມຍງາມແທ້ ເພິ່ນກັນພາກັນຊ່ວຍກັນນະ ເພາະພາກັນຢາກໃຫ້ເຂົາເຈົ້າຫຼຸດພົ້ນນະ ພາກັນແບກເຂົ້າສານ 3 ປີທີ່ແລ້ວເນາະ ຂຶ້ນໄປຈອມພູ 5 ຊົ່ວໂມງ ໄປໃຫ້ເຂົາເຈົ້າກິນ ລູກກັນແບກກັນເປົາລະ 50 ກິໂລເພາະ ດຽວນີ້ໄດ້ແບກບໍ່ໄດ້ແລ້ວ ດຽວນີ້ ໄດ້ 3 ປີທີ່ແລ້ວ ລູກສູ້ຊົນຂະໜາດພໍ່ເອີຍ ແລ້ວກໍຈົນມາຮອດ ໃຫ້ພໍ່ໃຫ້ແມ່ເຫັນຈັ່ງຊີ້ແຫຼະ ຂອບອົກຂອບໃຈທີ່ວ່າເປັນສິ່ງທີ່ສຳຄັນເລີຍທີ່ວ່າຊ່ວຍເຫຼືອ ຈັ່ງໃດກໍຢາກໃຫ້ໄປມື້ວັນທີ 27 ເດີພໍ່ເດີ ເນາະ ເນາະ ແມ່ປ້າເນາະ ເນາະແມ່ເນາະ ເນາະ ເອົາສຳພາດຫົວໜ້າ ໂອ້ ຈັ່ງໃດຫົວໜ້າ ໂດຍ ຈັ່ງໃດກໍຢາກຂໍທາງຫົວໜ້າຈັດເວລາໄປຫານ້ອງນຸ່ງລູກຫຼານແດ່ເດີ ພໍດີເປັນຄວາມພູມໃຈທີ່ວ່າເຂົາບໍ່ເຄີຍມີເຮືອນແມ່ ແລ້ວບັດສຸດທ້າຍມາເຂົາເຈົ້າກໍມີເຮືອນ ລູກຜູ້ຢູ່ໃນຫັ້ນຈົນນ້ຳຕາຕົກແມ່ ຄວາມດີໃຈນະແມ່ ປຶ້ມໃຈຂະໜາດເລີຍວ່າ ແມ່ນແຫຼະ ແມ່ນແຫຼະ ຜູ້ດີກໍດີ ຜູ້ຂາດກໍຂາດໄວ້ຈັ່ງຊັ້ນແຫຼະ ໂດຍ ໂດຍແມ່ ເພາະວ່າເຂົາຢູ່ປ່າເຂົາບໍ່ມີຜູ້ໃດສອນເຂົາເນາະ ໂດຍ ແມ່ນແຫຼະແມ່ ເກີດ ຢາກດຶງ ໂດຍ ເຂົາອອກມາຄືກັນ ເພື່ອໃຫ້ມັນດີ ເພື່ອໃຫ້ອອກມາ ໂດຍ ໂດຍ ດີແລ້ວມີຕົວແທນ ໂດຍ ໂດຍ ເພິ່ນກໍຈະຢາກດຶງພວກນັ້ນອອກມາຂ້າງນອກ ໂດຍ ເປັນຜູ້ນຳພາໄດ້ດີແລ້ວ ໂດຍ ໂດຍແມ່ ໂດຍ ໂດຍແມ່ ເຂົາມີເຮືອນມາ ເຂົາຢູ່ແບບຕ້ອງ ແມ່ນ ເອົາຢູ່ໄປເລື້ອຍໆ ແລ້ວໃບຕອງມັນແຫ້ງແລ້ວເຂົາກໍຍ້າຍ ຍ້າຍແມ່ ຕັດໃບຕອງມາເຮັດ ພໍແຕ່ ແມ່ນແຫຼະ ພໍແຕ່ປົກຫົວບໍ່ໃຫ້ຝົນຖືກ ບໍ່ໃຫ້ແດດຖືກຊື່ໆນະແມ່ ໂດຍ ມັນຕ້ອງມີບ້ານ ໂດຍ ແມ່ນແຫຼະແມ່ ສອນ ເພາະວ່າເຂົາບໍ່ມີຜູ້ໃດໄປອົບຮົມສອນ ໂດຍ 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 ແມ່ນແຫຼະແມ່ ໃຫ້ໄດ້ຮູ້ແລ້ວມັນໄປເຫັນຄວາມຈະເລີນແລ້ວ ມັນກໍຊິຮູ້ຈັກກະຕືລືລົ້ນ ໂດຍ ໂດຍ ໂດຍແມ່ ເດັກນ້ອຍກໍຊິໄດ້ການສຶກສາ ໂດຍ ໂດຍ ດີແລ້ວແຫຼະ ໂດຍ ໂດຍ ສາທຸ ສາທຸ ແມ່ກໍມີແຕ່ເປັນຈັ່ງຊີ້ແຫຼະໃຫ້ ໂດຍ ໂດຍ ລູກກໍດີໃຈທີ່ໄດ້ເປັນສະພານບຸນໃຫ້ພໍ່ແມ່ ໂດຍ ໂດຍແມ່ ແມ່ກໍມັກເຮັດບຸນເຮັດບຸນນະ ໂດຍ ໂດຍແມ່ ໂດຍ ເອົາເປັນ ມີແຕ່ນ້ອງເຄີຍນະພາໄປ ວັນທີ່ 9 ກໍພາກັນໄປ ໂດຍ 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 ອັນນີ້ນ້ອງສາວຜູ້ນີ້ນະ ໂອ້ ໂດຍ ໂດຍ ອັນແມ່ແກສອນນີ້ບໍ່? ໂອ້ ໂອ້ ໂດຍ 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 ປ້າໃຫຍ່ເນາະ ໂດຍ ໂດຍ ຂອບໃຈແມ່ ໂດຍ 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 ພີ່ນ້ອງເນາະ ເພິ່ນເອົາເຄື່ອງມາເລີຍ ພີ່ນ້ອງເອີຍເນາະ ເອົາຖົງດຳມາໃສ່ ເອົາຖົງດຳມາໃສ່ເລີຍລູກ ເອົາຖົງນີ້ກໍໄດ້ນະ ກຳລັງຂົນເຄື່ອງຂຶ້ນລົດກັນ ກໍເລີຍອັນນັ້ນ ລູກລະວັງ ເອົາຖົງດຳມາໃສ່ກໍດີ ໂດຍ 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 ເພາະວ່າມັນໂຕເປັນປລາສຕິກເບິດ ອັນຈອກບໍ່ແມ່? ເອົາໃສ່ຖົງກັນລູກ ເອົາເດີ ອັນໂຕໃດອັນ ໂອ້ ໂດຍແມ່ ໂດຍ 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 ຊັ້ນ ເອົາໃສ່ຖົງແລ້ວ ເປັນຖົງພິເສດເອົາໄວ້ໃນທາງໃນ ໂດຍ ໂດຍ ເອົາໄວ້ທາງໃນເອົາ ເອົາຖົງດຳແລ້ວກໍອັດຝາແລ້ວກໍໄວ້ທາງຫຼັງ ໂດຍ ໂດຍ ບໍ່ຕົກໃສ່ ໂດຍ ໃສ່ໃນລວກ ໃສ່ ລູກຢູ່ພຸ້ນຫວາ? ໂດຍ ຢູ່ໄຊຍະ ໂດຍ ໂດຍແມ່ ແມ່ນແຫຼະ 1,200 ຫໍ່ ໂຄວິດກໍເຮັດຫໍ່ ໂຄວິດກໍພາກັນມາຫໍ່ເຄື່ອງຢູ່ໃນ ໂອ້ ເອົາຢາຍ ເປັນຫໍ່ເຂົ້າ ມີເຂົ້າ ມີ ໄຂ່ ແຕ່ລະມື້ນີ້ແມ່ນ ເຂົ້ານີ້ປະມານ 200 ກ່ອງເນາະ 200 ກ່ອງ 200 ກ່ອງບໍ່ມີ ມີ ຊ່ວງອາຫານແຕ່ລະມື້ຕອນສວຍນະ ຊ່ວງໂຄວິດນະພໍ່ ຊ່ວງໂຄວິດນະ ໂອ້ 200-300 ກ່ອງນະ ບາງມື້ 500 ກ່ອງ ເປັນຈັກເດືອນ 2-3 ເດືອນ ເປັນເດືອນເນາະ ເດືອນ 2 ເດືອນ ເຮັດທຸກມື້ເລີຍ ທຸກມື້ເລີຍ ນະ ເຮັດທຸກມື້ເລີຍ ຂາຍຢາຍເບິດຫັ້ນແຫຼະ ນີ້ຢາຍຕຳຫຼວດ ໂດຍ ໂດຍ ບັດທີ່ຊ້ຳມາລຸກຫໍກາງ ໂດຍ ໂອ້ ຜູ້ມາຖ້າກິນດຽວນີ້ ໂດຍ ພະນັກງານບິກຊີກໍຈະມາເອົາ ໂອ້ຍ ສົມຊື່ວ່າກຸ່ມອີ່ມບຸນເມດຕາທຳແທ້ໆ ເກັບເງິນກັນອອກມາ ພີ່ນ້ອງ ມາເຮັດ ເກັບເງິນກັນອອກມາ ແລ້ວກໍມາເຮັດເຂົ້າກ່ອງໄປໂລດແຈກຢາຍເນາະ ຕອນທີ່ໂຄວິດ ແຕ່ຕອນນີ້ເພິ່ນກໍອອກກັນໄປຊ່ວຍຕາມວັດຕາມວາ ຕາມອີ່ຫຍັງຕ່າງຕະຫຼອດເລີຍເນາະພໍ່ເນາະ ມີຖົງເດ້ ຖົງຢາງຊີບກໍໄດ້ເຮັດເດ້ ໂອ້ ໃສ່ໃນໜ້ອຍ ມີອັນນີ້ລະ ພວກເຄື່ອງ ໂດຍ ໂດຍ ອັດປາກລູກ ອັດປາກເລີຍ ລູກໂຕນີ້ມັນວ່າເອົາໃສ່ທີ່ນັ້ນ ໂອ້ ໄປໃສ່ໄປແລ້ວ ແລ້ວເອົາໂຕ ໃສ່ຢາງ ເອີ ໂດຍ ໂດຍ ແມ່ນລະ ຖືກແລ້ວ ອັດປາກລູກ ເອົາພວກປານີ້ ອັດປາກດີໆເດີ ພີ່ນ້ອງເອີຍ ໂຮງຮຽນເຮົາກໍສ້າງໜຶ່ງຫຼັງແລ້ວເດ້ ໂອ້ ໂດຍ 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 ທາງຂ້າງຕາດເນາະ ບໍ່ ຫ້າຫ້ອງບໍ່ ຫ້າຫ້ອງ ສີ່ຫ້ອງນີ້ບໍ່ ໄປສ້າງຢູ່ເມືອງໃດແມ່? ບໍ່ ຢູ່ຮອດ ບໍ່ ສີ່ ຫ້ອງການຫ້ອງໜຶ່ງເປັນຫ້າຫ້ອງ ທາງເຂົ້າຕາດເລາະ ທາງເຂົ້າຕາດເລາະ ໂອ້ ໂດຍ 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 ສີ່ແລ້ວກໍເປັນຫ້າ ອັນນັ້ນສາດຢາງເດ້ ລູກເອົາສາດຢາງ ບໍ່ ເອົານີ້ໄປກ່ອນ ເຮົາໄດ້ຂຶ້ນລົດກ່ອນ ແລ້ວຈັ່ງສາດຢາງ ໄດ້ແມ່ລູກ ຂໍອະນຸຍາດໄປເບິ່ງເຄື່ອງຂຶ້ນລົດກັນເດີ ໂດຍ ໂດຍ ນີ້ ພີ່ນ້ອງເນາະ ເພິ່ນ ໂອ້ ພີ່ນ້ອງເອີຍເນາະ ໂອ້ ແມ່ ອັນນີ້ເປັນເຄື່ອງດົນຕີລະນາດເນາະ ໂອ້ ເປັນໄມ້ແບບນີ້ພີ່ນ້ອງ ລະນາດ ບ່າວບຸນນຳຫາກໍມາເຫັນ ໂອ້ ໂຮງແຮມເພິ່ນມີລິບເດ້ພີ່ນ້ອງເອີຍເນາະ ດີໃຈພີ່ນ້ອງເອີຍ ສາທຸເດີ ໃນຕໍ່ໜ້າຂໍໃຫ້ບ່າວບຸນນຳມີເງິນມີຄຳຄືກັບເພິ່ນນີ້ເດີ ຈະໄດ້ໄປໂລະຊ່ວຍແບບນີ້ເປັນຕົວຢ່າງໃຫ້ບ່າວບຸນນຳພີ່ນ້ອງເອີຍ ພີ່ນ້ອງເອີຍເນາະ ແຕ່ລະຫ້ອງແຕ່ລະໂຊນ ຍັງຂາດເດີເນາະ ເຮົາອັນຍົກເລີຍ ມັນກຳລັງມັດເນາະ ມັດແລ້ວກໍຊິຍົກຂຶ້ນຫຼັງລົດພີ່ນ້ອງເອີຍ. ຍົກຂຶ້ນໄດ້ບໍ່? ລົມເດີ ລົມເດີ. ໂອ້ ມັນມີທາງຍູ້ລົງເດ້ເນາະ. ນີ້ພີ່ນ້ອງເນາະ. ສາທຸ ນີ້ພີ່ນ້ອງເນາະ. ມີນີ້ ເອົາເຂົ້າໃນ ໂອ້ແມ່ ເນາະ ຫຼືວ່າຄັນມັດແລ້ວບໍ່ເປັນຫຍັງແມ່? ມາ ບໍ່ ເອົາຊຸບປົກຂ້າງຫຼັງລົງຕື່ມເນາະ. ນະ.